सेवा को सेवा रामचंद्रपुर सेवा रामचंद्रपुर शांत मानू मोर तू सेवारे बारी हेला कर शांत माने कहूंती नाई शांत से काम मु करनी आके करती शांत सिए मो सिए करथबो मु देई नै अरे मोर सिए अर्थ कोन मत तो कदर बुझी पारनी रे आपण जानि पार नांदी अरे आपण जानि पार नांदी बोले अरे बुढ़ी करती आज्ञा ठीक है बुढ़ी की डाकलू देखी किमती बुढ़ी छे
କିଏ କଲ ମା? ହଁ ହଁ ମା ତୁ ଏଇ ସନ୍ଧ୍ୟାରେ ବୋଉ ଲାଗି? ଆଚ୍ଛା ଆଚ୍ଛା କୁଆ ଯାଇଥିଲୁ କୁଆଡେ? କାହିଁକି ଯାଇଥିଲୁ? କହିଲା ମୋ ଆଈ ପ୍ରେଗନେଣ୍ଟ ଥିଲା। ଆଲୋ ତୁ କେତେ ଦିନ ହେଲା ରହିଲା ଯାଇକି ବାହାରେ? ଆଉ ବର୍ତ୍ତମାନ ସନ୍ଧ୍ୟା ଭାରି ରାଗିକି ବର ବର ହେଇକି ଅଛି। ଆଚ୍ଛା ଦେଖି ଯା ଯା ଘରକୁ ଯା। डाके दुआर खोल मो दांड दुआर सोनिया अरे बहुत पिला आइले कि रे? राती रही पर घरे जाती तोर घराड़ी
ହଉ ଯାଅ ବାଜି ବାଜି ହଉ ନା ଯା ଯା ଘରକୁ ଯା ବଢିଆ ହାତରେ ମୁଁ ଯିବିନି ସାଙ୍ଗେ ହଉ ଘରକୁ ଯିବା ସେ ବଢିଆ ହାତରେ ମୁଁ ଯିବିନି କାହିଁକି ନା ସାଙ୍ଗେ ଦେଖୁନାହାନ୍ତି ମୁଁ ଖେଳରେ ମାରି ପଡି ଦେଇଛି ଆରେ ସନିଆ ଆଜ୍ଞା ଆରେ ହଉ ତାକୁ ନେଇକି ଯା ଜିମିତି ଜିମିତି ହଉ କରି ସାର୍ ଆପଣ ଯଦି କହୁଛୁ ନେଇକି ଯିବେ ଆରେ ଆଉ ମୁଁ କହିବି କହିବି କଣ ନେଇକି ଯାଉଛି ହଁ